บายมั้ยเนี่ยแต่เนี่ยอย่าเปลี่ยวสิเปลี่ยวสิเนี่ยไม่บายเปลี่ยวเนี่ยโอ้อเมียเลยทีนี้อ่ะมายาแย่เลยนี่ดิมายาแย่เลยนี่สุดแล้วมายาเนี่ยตาเนี่ยบัวชาตัวไปเลยอ่ะแล้วเจ้ามิมิตาตาเลยมายาไม่ชิโลเปลี่ยวนี่ตาเปลี่ยวใจเย้เปลี่ยวใจเย้เปลี่ยวใจเย้เปลี่ยวใจเนี่ยจะอะไรเปลี่ยวไม่ได้เนี่ยโอ้มายาตีตัวอ่ะโหว่าอเซนน่ะขัดจี้ไม่ว่าแล้วตะอาฉิดอ่ะสัววิญญาณอภิเษกเนี่ยโหนามาชื่อเนมาพี่แหละอเมตาจอกเตนโนพี่น้องอเมอะไรบ่เปียวเด้เลยงาแล้วจอกเด้จอกไม่เปียวเด้ลิเมียแล้วอเมถุยมามายาหน้าป้าเด้ลิดๆกะลิอเมเด้อโลตู่จ้ายตาหน้าออกช่องมาบ่อเมโอ้ตู่ตาหน้ามาไม่ชื่อแล้วบ่อูเนาะชื่อเนไหนอ่าไม่ตาจอกกูแล้วไม่ตาจอกไม่ตาจอกเด้โหงาแล้วจอกบ่แม่ลิอเมอะไรตู่ๆๆนี่มายาตาหน้ามาวิญญาณบัวนี่ชื่อเนไหนนะบ่ไอ้บ่แห่ตาตาตาสุยไปยัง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 ตายาตายาเขามาตายาตาตายาตาตาบ้าตาตาห้องเดลี่เฮ้ห้องมูลี่ขันยาตายาเขาเป็นคนพิการอะไรเนี่ยเขาเป็นขาวผ้าใบเลยงาพี่ก็เลยงาพี่ก็โอเคโอ้ขนาดนั้นจะมาเป็นงาเราเนี่ยบัวชาตัวเลยเนาะดีบักก็กองดีบักก็อมีอันนี้มีงาพี่ก็เนี่ยกูกูมองแกจริงล่ะนะเนี่ยเราติชาจิบอกมีอมวยเซยมีอยู่ในเนี่ยน่ะเนี่ยโอ้ไม่รู้บ้างตู้บาเลยมีแล้วติชาจิบอกตู้เจ็ดน่ะเนยไม่จันน่ะไปโจกากาเนี่ยเนาะขนาดว่าขนาดนั้นมาเนี่ยเปลี่ยนจริงอ๋อปรุเนี่ยดูเลยติล่ะติมาเลยบ่บ่อากาเนี่ยเดี๋ยวจะเลยซื้อซูราเนี่ยน่ะเนี่ยมีอยู่ข้างเราไม่สุยนี่มามีอยู่ข้างเนี่ยมัดเตสุยเนี่ยน่ะเนี่ยนี่ครับขนาดอยู่ปาราลูกตาเลยตาตาပြောเสียอย่าชิโลตาตาပြောเสียอย่าชิโลตาตาဟုတ်ပြန်လေခင်ဗျာตายอ่ะလေဘယ်လိုမျိုးတော့ตาตาဖြစ်သွားตาตาလေตาตาကိုตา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 လေตาตาကိုตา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 ငငယ်တော့ကလေตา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 ဒီလေဆုံးကနေခါတာမဲตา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 တဲ့ဘာตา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 လေဟမ်ကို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 မျက်နှာကိုပြန်လေကြည့်ဟုတ်ตาတီးမျက်နှာနဲ့ကိုကိုတို့ตาตาလေမျက်နှာตาတီးတရေယုံလေဒီတော့ဟောထားပါတော့ตาตาရေကဲပါတော့လာလေตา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 ပြောเสียอย่าชิโลလာခဲ့တာလေအေးဘာဖြစ်လို့လဲตาตาအိမ်မက်မက်လို့အိမ်မက်ဟုတ်တယ်ဘလို့မဲ့လို့မမမယာကိုတက်နာမှာ तू အမြဲတမ်းရှိတယ်ဆိုတဲ့အကြောင်းကိုသွားပြောပေးပါတဲ့ဟာအဲ့လိုမမယာတာနာမှာရှိတာပေါ့ဟုတ်လားဟဲ့ပေါ့ပေါ့တော့ဟဲ့ဟဲ့ဟဲ့ပေါ့ဟဲ့မင်းမလို့လေမင်းရဲ့ तू မနာမှာရှိတော့လေဟောမတည်ဘူးလေငါလည်းဘလို့စီမှာတော့အဲ့ဆိုတော့ဘလို့လို့မလဲဝါအမြတ်ပေးလိုက်လေဟောအမြတ်ပေးလိုက်မယ်နော်မယာအမြတ်ပေးလိုက်မယ်အမြတ်ကြီးမယာမယာအမြရေမာယာမာယာမာယာရေအမြအမြပါဟဲ့မာယာရေအမြအမြလားတားဘလို့ဖြစ်တော့လဲနေအမြရေမာယာမာယာရေလဲဆိုပြောနေပြီးတော့ဟုတ်ကဲ့ဟုတ်ကဲ့ဟုတ်ကဲ့အဲ့လိုအဲ့လိုမဟုတ်တော့ဟုတ်ကဲ့တာယာရေအမြအမြအမြဟာတာယာမှာလေဒီမှာလေတာယာကဩတာယာဟုတ်မဟုတ်ဟုတ်ကဲ့ဟုတ်ကဲ့ဟုတ်ကဲ့မာယာရေမာယာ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 တာလေအမယာတာပါလေပြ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 လို့မောင်ပြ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 ပထမပြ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 ကိုပြပြလို့ခေါ်ရလေနေမလေးပြပြပါလားနေမလေးကိုပြပြပါလားဟဲ့မင်းမွေးတာငါမဟုတ်မတားရတိတ်စားကြည့်ဟုတ်ငါငါတတ်မဟုတ်ဘူးလေပြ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 ကမေမေမာရဲ့ယောက်ျားဆိုတော့ဟိုတားရဲ့ပထွေးဆိုပေမဲ့ပြပြကပြပြပဲလေပြပြရဲ့ကျက်နေတော့တော့ကနားခတော့ကငါလည်းလေးတိုင်ပြပြတဲ့ဟဲ့မေမေလည်းငါလည်းဘာမှဖြစ်ကြတာမဟုတ်ဘူးနော်မေမေယူဆိုတော့ငါယူလိုက်တာငါတို့ဘာမှငါမပါဘူးမင်းသဘောပေါက်တာအဲ့စင်နဲ့ဒီစင်နဲ့ဘာစရာဖြစ်စရာလဲကျက်တည်တော့နေစမ်းမောင်တော့မင်းဘာဖြစ်လာလဲအနောက်ကအနောက်ကအနောက်ကဘာကြီးလဲမေမာယာလေးဖြက်ကနေဖြက်ကနေသွားတာတွေ့လိုက်တယ်တွေ့လိုက်တယ်ဟာမေကြမ်းပါသူ့မေမာယာနက်ကနေနက်ကနေဖြက်သွားတာလေဖြက်ကနေဖြက်ကနေပါလေဟောဒါသူမြောက်လို့ဖြက်သွားတာနေမှာပေါ့ဖြက်ကနေဖြက်ကနေသွားတာမပြေဘူးမေနေကင်းကြောင်တော့မဒီမာယာဒီလိုနောက်ချက်နေညဆိုရင်ตาမတွေ့ရတော့ตาดิหลูเลียซะเนี่ยมันผิดปูตาตะเงินดิตาพงซะก็แม่แม่มาไม่เอาหรอแลอ๋อเนี่ยเดี๋ยวไก่ไก่น่ะเลยฮะอ๋อโอเคโอเคตะเงินจูแล้วซะก็แม่แกกระเนะแกกระโดดอ่ะฮัลโหลมายาอ๋อมายาไม่รู้เลยอ๋อเอ๊ะมองๆมามายาบอกตายวะเนี่ยมายามายาเนี่ยตูว่ากว่าไอ้เจ๊จีเนี่ยแกกระเนะแกกระเนะชอบทานนี่ลูกอะเราไม่รู้งอดีนะไล่ไอ้พี่จ้ะเนาะအကောအကောလုံးလိုက်ပြမယ်တောင်းနေကြဖုံးစက်လိုက်ပါ
့မို့ဆိုလို့ရှိရင်လေတားလို့လေးရောက်လေးဆင်မပြေဘူးဘာပဲဖြစ်တကယ်ကျတော့ငါတို့နာမနေမင်းနော်ဟောဟောမင်းတို့ကငါတို့ကပုံပြီးကြောက်ကြနေသေးတယ်ကြောက်လို့ခေါ်မှဆိုမင်းတို့ကပုံကြောက်နေသေးတယ်ဟေးစဉ်းစားကြည့်ဒီညဘာညာလဲမင်းသိတယ်မလားသိတယ်မလားပုံပြောမှသိတယ်ညမာရောရက်လေပြီးတဲ့ညငါတိတ်ရမပြောနေကွာတောင်းပါလို့ဘယ်လိုတမောကြလာခွေးဦးတယ်လေတဲ့ချားပြီးရတယ်ဟဲ့ဟောမင်းရတယ်ကွာငါတို့ဒီမှာနက်ကတော့တယောက်ပါလာလို့မင်းနက်ဒီဓာတ်တွေနဲ့အပေါ်မလာအောင်မင်းရကိုတောင်းနေသေးတယ်ဘယ်နေနေပါရှူရှူရှင်းကြပါလားယေတာဘာကောတာကောတာစာကောတာစာတာကေစာကတာဟဲ့တာဘာကောတာမင်းကြောင့်လေမင်းကတယောက်တစ်ပေါက်လေးရုပ်ပြီးတော့မာယာဘယ်တရားတော်ကြောက်ကြောက်ကမှမသိဖြစ်နေပါဘောအဲ့ဒါလည်းဟုတ်တယ်ဘာလို့မင်းကတယောက်တစ်ပေါက်မရှိနေလေဟာဘာလို့ငါတို့ဘယ်လိုရှိကမလဲဟုတ်ပြီငါတို့နှက်ကတော့ထုံးဆိုင်ရဆိုလို့ရှိရင်နမောဆိုရင်သူတို့ကြောက်ကြတယ်နမောဆိုရင်သူတို့ကြောက်တယ်အေးဟုတ်တယ်ဟုတ်တယ်အဲ့ဒါဆိုမင်းနမောရှုလိုက်လေနမောတယ်နမောတယ်နမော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 ဗုဒ္ဓမြတ်စွာဣတိပိသောဘဂဝါမစ္စမာပရိပရာမေကလန်စင်မစ္စမာပရိပရာမေကလန်စင်ဒီဘူရဲ့ချက်စကံမြည်ပြပဒသူကတော်မြည်စေသူပဒသူကတော်မြည်စေနမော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 ဟဲ့ဟုတ်မင်းကဖျားတာဆိုပဲငါမင်းကဖျားတဲ့ချင်းနေဆိုနေမင်းကမင်းကတီတီပြောက်နေမှတ်နေလားဟုတ်ပြီဖျားတာချင်းမဆိုလားကြာလို့ပါငါတက်တင်တုံးနေတာကွာမင်းတို့ကလည်းဖောက်ပါဦးဟဲ့ကုန်းဆောင်နေသေးတယ်ဟဲ့ဒီမှာနေပါဘောသမီးကကြောင်တလာနဲ့ဘယ်ကြီးကြီးနဲ့ဒီချင်းဒီပွားကြီးတော့ချိနိုင်အောင်ချိနိုင်ပေါ်တော့ဗျာစကားပြတာရှိပြောတော့ဖိတယ်ဆိတ်ရရှိတယ်အဲ့တော့ရှင်းတူနေမှာဗောကျွန်တော်ပေါက်ဖရလားဗျကျွန်တော်ချီရလူချားလည်းမပေါက်ဘူး၆ကြားကြီးရဲ့ဟဲ့အခုရှင်းသွားပြီဒီပွားတော့ကလည်းနေမှာဟဲ့ပေါက်ဖရလားငါကအီးပေါက်တော့အဲ့ဒီလိုအနားမထွက်ဘူးဖင်ကိုလိုရှင်းလိုက်နာတာရှင်းတော့လိုရှင်းလိုက်နာတယ်ကျွန်တော်လည်းအဆူနာတိတီချီနောင်ငါတိပြီအမေသူဒီရလာပြီလာပြီတူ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 လာပြီပါပြီတူလာပြီတီချီကမာယာပေါက်တာမာယာပေါက်ပြီဒီနောက်ပေါက်ပြီတီတီတီလာမာယာအဲ့လိုနေတော့ပေါက်မကြနဲ့အမေမေမာယာWhy?
ရမှာကွာပေါ်ပဲလက်သက်ချောင်းမှာငါလူကြီးကွာမင်းတို့သူညာလုံးလို့ငါလာကြည့်တာကွာလူကြီးလားလူကြီးဟာပဲပုံစိုးပန်းစိုးနဲ့တေးမမသိသူမမသိပေါ်တယ်ပေါ်တယ်အပေါ်ရတဲ့ချိုင်ပေါင်းလူကြီးအမတိုင်ပေါင်းချောက်လူမာယာချောက်နေလူမာယာချောက်နေလူI'm not.